Oh no, mama, mama. Lageli kanare toro kandibu nahi ranata mora. Swimming pool. Kala tike naibu sundara tu lagibu. हेलो हाय नमस्कार मु स्नेहाशीष आपण मैंने देखुं सिद्धि डाड ब्लॉग्स चैनल बाप झीर भल पाइबा बाप झील की किमिति केयर कर तार किमिति दायित्व नौ सकाल उठा पर्यंत रात शोवा पर्यंत तारी पर आम गोटे ब्लॉग करुचु तार जार ना हूँ सिद्धि डाड ब्लॉग्स फादर डॉक्टर लव्स एंड आपण मैंने यहाँ देखिपारे आम चैनल को भी सब्सक्राइब करेंगे बर्तमान समय हो सिद्धिर गाधेवा टाइम कौन कौन सब हरकत करुच्ची आपण मैंने निश्चय देखिए चलतु जीवा सिद्धि शोची उठेवा उठेकी गाधेदेवा बर्तमान समय हो सिद्धिर गाधेवा टाइम यहाँ तार सब जिनस पत्र सब साइज रही पानी तेल टावल ड्रेस फ्रेस सब बिछना को पूरा अड़िया कर दी बर्तमान सिद्धि की मामा नहीं जाइए आ मुझे डाकी दूची डाकी देला गाधेदेवा सिद्धि सिद्धि की नहीं आस यही बर्तमान सिद्धि आसीगला सिद्धि मामुनु अच्छा जीवा गाधेवा जीवा ये अच्छा कांदीबुन जम्मा कांदीबुन ओ मामानु मो मामा गाधे पड़िबा जमा कांदीबुनु हला आज बागी कि गाधे देवी तेल मालिश करदेवी है जमा कांदीबुनु गाधे दबा चल तेल टिके मालिश करदबा तेल मालिश करदबा गोड़ा गला तेल ए नाई एटी हेल मामा इटी मामा Oh, iti mama, iti. Oh, hey, mo mama, kaile mama. Na. कांदीवर टोटल नहीं है ते मालिश कर दूजी तो बर्तमान आराम लगे शोई पड़ बुझलु आराम लगे छोईबला जम्मा कांदीबुनु ये मामा आसी मामा डाकिबा मामा बे रोषे करूची डाकिबा तते धलिब हला ओ हेल एटा आटिका कांदीबुनु मामा आज गुड गर्ल आज कांद नहीं हे मो मामा हे आज कांद नहीं मो मामा लो ये मालिश कर दवा फेस टाकू नाक टिके टेक्की दबा किटे अकली हे मो मामा जम्मा कांदीबिनी हाँ चला हम ये सारदे ये बर्तमान गोलटा टी मालिश कर आंठू रेडी कले बाबा दादाजी तेल लोक कांदीबुनु तो गुड गर्ल बर्तमान टे तेल मुंड लगेदा ओके चला
କହିଲି ବା ଗୋଟେ କାନ୍ଦିବି ଓହୋ ନା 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 ଓ ହେଇ ମୋ ମାମା ଓଲୋ ମାମା ଓଲୋ ଏଇଠି ଏ ନାଇଁ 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 ଏଇଠି ଟିକେ ସୋରିଷ ତେଲ ଲଗେଇଦବା ମୁଣ୍ଡଲି ଓହୋ ଓ ନ ମାମା ମାମା ଏ ଓହୋ ଲ ଲ ଲ ଲ ଲ ଲ ଏଇ ମୋ ମାମା ଓହୋ ନାଇଁ ମାମା ବାବା ବା ତେଲ ଲଗେଇ ଦଉଛନ୍ତି ଗାଧେଇବୁ ତେଲ ର ଓ ଓ ଓ ଆଉ ଟିକେ ତେଲ ଲଗେଇଦବା ସେପଟରେ ଏପଟେ ଦେଖ ଏପଟେ ଓ ମାମା ମୋ ଛିଦି ମାମା ଓକେ ଓକେ ଆମେ ତେଲ ଲଗେଇ ସାରିଲା ପରେ ଗାଧେଇଦବା ଟିକେ ନାଗୁରୁ ହେଲା ବେଶୀ ଗାଧେଇବାନି ତାପରେ ଆଉ ଟିକେ ଆଉ 5 ମିନିଟ୍ ଓହୋ ନାଇଁ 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 ଧୋରେ ବାଇଆ ଧୋ ମୋ ଗୁଣ୍ଡୁରୁ କୁଟିକିଏ ଧୋ ତେଲ ଲଗେଇଲି କାନରେ ତୋର କାନ୍ଦିବୁ ନାହିଁ ଧନଟା ମୋର ଏକାଥରେ ସାଇଲେଣ୍ଟ ହେଲା କାନ୍ଦିବୁ ନାହିଁ ଧନଟା ମୋର ଓହୋ ଓହୋ ଚାଲ ହଉ ଏଇଟା ସଇଲା ଓକେ ବର୍ତ୍ତମାନ ତାର ତେଲ ଲଗବା ସଇଲା ଏବେ ଟିକେ ଗାଧେଇବ ପାଣିରେ ଗାଧେଇଲା ମୋ ଗୁନ୍ତୁଲୁ ମାମା ଗାଧେଇଲା ମୋ ଗୁନ୍ତୁଲୁ ମାମା ରେ ସୁଇମିଂ ପୁଲ ଏଠି ଗାଧେଇବୁ ପହଁରିଲେ ମାମାକୁ ଦେଖେଇବୁ ଟିକେ ମୁହଁ ପୋଛିଦବା ଏଇଠି ଟିକେ ମୁହଁ ପୋଛିଦବା ହେଇ ମୋ ମାମୁନ ରେ ଓକେ ହେଇଗଲା ବର୍ତ୍ତମାନ ତାକୁ ଆମେ ଡ୍ରେସ୍ ପିନ୍ଧେଇଦବା ଏ ଶୋଇ ପଇଲାଣି କାନ୍ଦିଲା ତ ଶୋଇ ପଇଲାଣି ଡ୍ରେସ୍ ପିନ୍ଧିବୁ ପାଉଡର ଲଗେଇବୁ କଲର ଲଗେଇବୁ ଏଇ ମାମା ଗୋଟେ ଗୀତ ଗାଇ ଟିକେ ମାନେ କହିଲେ ମାମା କାନ୍ଦନା ଏମିତି କହିଲା ପରେ ସେ ଶୋଇ ପଇଲା ଏ ପାଉଡର ଅଧିକା କଲେ ମେକଅପ୍ କରିଦେବା ଆଉ ମୋ ଛୁନ୍ତୁଲୁ ମାମା ବର୍ତ୍ତମାନ ସେ ଶୋଇ ପଡ଼ିଛି କିଛି କହିବନି ଆରାମସେ ଲଗେଇଦବା ସବୁ ତାକୁ ଟିକେ କଳା ଲଗେଇଦବା ସାଇଜ କରିକି ମାମୁନକୁ ଟିକେ କଳା ଲଗେଇଦବା କଳା मोरी मामा की कला लगेईदब मोली मामा আজি कला लगे बंका है बोधे तुआरे टिंग डिंग डिंग ମୋ ସୁନା ଧନ ଜମାରୁ ମୁଣ୍ଡ ହଲାନା କଳା ଟିକେ ନାଇବୁ ସୁନ୍ଦର ତୁ ଲାଗିବୁ ମୋ ଧନ ତୁଲୁ ମୋରି ମାମା ଶୋଇ ପଡ଼ିବା ସମୟରେ ତାକୁ ଟିକେ ଭିଟାମିନ୍ ଦେଇଦେବା ତା କାନ୍ଦିବନି ଭିଟାମିନ୍ ମଦନ ଟିକେ ବି ଖାଇଦବ ମାମୁନୁ ଶୋଇ ପଡୁଛି ତାକୁ ଟିକେ ଭିଟାମିନ୍ ଦେଇଦବା ସିଏ କ'ଣ କରିବ ସିଏ ଭାବୁଛି କ୍ଷୀର ଖାଉଛି ମୋରି ମାମା ଖାଇଦେ ଔଷଧ ଟିକେ କାନ୍ଦିବୁନି ଜମା ପାଟି ବନ୍ଦ କରିଦେଇଛି ଭିତରେ ପାଟି ବନ୍ଦ କରିଦେଇଛି ମାମୁନୁ ପାଟି ଖୋଲା ଖାଇଦେ ଔଷଧ ଟିକେ ଖାଇଲେ ଭଲ ଭିଟାମିନ୍ ଏଟା ଓ
1 2 3 4 ସରିଗଲା ଚାଲିଗଲା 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 ଏଇ ମାମା ମାମା ଖାଇ ଦେଇଛନ୍ତି ବାହାର କରିଦେବ ମାମୁନୁ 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 ପାଟିରେ ରଖିଯିବେ ପାଟିରେ ରଖିଛି ढोकले जाना पड़ी हाँ ढोकले नहीं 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 ए हे हाँ ହେଇଗଲା ଏବେ ମୋ ମାମା ରେଡି ହେଇଯାଇଛି ଆଉ ଆଜି ଏବେ ସେ ଶୋଇଗଲାଣି ଆଉ ଆଜି ତାର ଯେତିକି ସବୁ ନିତ୍ୟକର୍ମ ଥିଲା ସବୁ ସରିଗଲା ଏବେ ଫେରେ ଆପଣମାନଙ୍କୁ ଆମେ କାଲି ଦେଖେଇବୁ କାଲିର ବ୍ଲଗରେ ସେ କ'ଣ କହୁଛି ଆଜି ତ ବେଶୀ କାନ୍ଦିଲାନି କାଲି କାନ୍ଦିବେ କି କ'ଣ କରିବ ଆମେ ଜାଣିନୁ ଆପଣମାନେ ଦେଖିବେ ନିଶ୍ଚିତ ଆଉ ଚ୍ୟାନେଲଟାକୁ ସବସ୍କ୍ରାଇବ୍ କରିବେ ଆଉ ଲାଇକ୍ କରିବେ ରହୁଛି ଜୟ ଜଗନ୍ନାଥ।